ไอ้อาการเนาะผู้นี้โหลเตียฮ้อได้บุญนี้อ่ะเจ้าหลุผิดมะล่ะอุบามาเสียบ่าวอะแล้วโลภยอมุโตมุพ้องล่ะมามาโทสะยอมุโตมุโมหะยอมุโตมุหาใครได้ขึ้นผิดๆอุบามาโกไรงะทุบแก่อ่ะไม่ผิดหรอกล่ะมามาไอ้เจ้าอุบามาโกไรงะทุบแก่หินมาบ่ล่ะมาบ่มามาบ่ได้อาสาโหไรงะนี้น่ะเนี่ยนี่คุณน่ะนี้เลยเนี่ยทุบแก่หินมามามล่ะมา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 บ่ อุจจาระนี่เบยอันนี้ไปแล้วชุบยาไปแล้วก็มามามล่ะมามามูอะไรเด้อพระอาจารย์บอกได้มาเนี่ยเหตุนี้อนุญโญเพียงจิตตรงนี้อนุญโญเนี่ยไต่ไถไปแล้วจิตยิ้มยอกมานี้หูนี้มากนาถะไม่อยู่ยากลงเลยไอ้เจ้าโลกนี้อยู่สุขิได้หมดล่ะลูกสร้างเนี่ยนี้ดิครับล่ะใช่ป่ะเออนี่สร้างเนี่ยนี้ดิอยู่สุขเนี่ยสร้างจิตรู้มันนี้สุขอยู่หญ่าเนี่ยมันไม่อยู่เนี่ยโอ้ ပြီးတော့လောက်ပါပြီလောက်လာဥပါမှာမှန်ပါပြီအဲပြီးတော့လောက်ပြီဒီတော့ကနောက်တစ်ခုကပါလာတယ်မာဒိဋ္ဌိနေဇာနာခန္တိယအဲ့တော့မာဒိဋ္ဌိနေဇာနာခန္တိယဆိုတာဘာလဲအဲ့တော့မိမိလေ့လာကျင့်သုံးပြီးတော့ထားတဲ့အတိုင်းမိမိယုံကြည်ချက်နဲ့ကိုင်းညီကမျှဖြင့် มาละดิโลมาเอาไม่เนี่ยดาเลยอ่ะดาจีอุบามองมาดิมวยเรกะอมิภเสยาตมะเนี่ยตะกวายัดยาดีตะอไลยงจีมุซวยละมุนี่สิเหมล่ะสิบาครับเอ้อนี่โกงเงินเงินเรกะตินจามาอยู่ပြီးတော့ไล่ดาจินทုံးเกเร ကိုယ့်ကျင့်ထုံးလေးနဲ့ကိုက်ညီတာနဲ့မှန်တယ်လို့တော့မယူနဲ့တဲ့ဖရာအမှန်လားဒီကိုယ်သဘောကြမှာယူနိုင်တယ်ဆိုတဲ့ဗမာစကားဟာဂေါတမဖရာနဲ့ကန့်လန့်ပြောတဲ့စကားဟုတ်လားမှန်ပါတယ်ဂေါတမဖရာကကိုယ့်သဘောနဲ့ကိုက်ကြည့်ဖြစ်စေမကိုက်ကြည့်ဖြစ်စေမှန်တာကြတော့ယူရမယ်အခုလူများကဘာနဲ့ဖြစ်နေလဲဆိုတော့ကိုယ့်သဘောနဲ့ကိုက်မှာတဲ့ဟော တရားနာတာတော့မှကိုယ်သဘောကြမှာအဲ့ဒီဘုန်းကြီးတွားနာတာတော့အမှန်ပြောတယ်ဗါတယ်မှန်တယ်တရားရရှိမယ်မှန်လို့ကျင့်စဉ်ရမယ်မှန်လို့သစ္စာလေးပါးကိုကိုယ်ရင်ဝယ်ပိုက်နိုင်မယ်မှန်လို့နိဗ္ဗာန်ဆိုတဲ့ဒီရောဓသစ္စာကိုကိုမျက်မှောက်ပြုနိုင်မယ်ဆိုတဲ့တရားတွေသိချက်ကမတွေ့ဘူးကိုယ်သဘောကြတဲ့လူနဲ့ကိုယ်သဘောမကြတဲ့ဘုန်းကြီးနဲ့ ကိုယ်သဘောမကြတဲ့တရားဟောဆရာနဲ့ကိုယ်သဘောကြတဲ့တရားဟောဆရာဒီလိုခွဲပြီးတော့သွားနားနေကြတာဒီတော့ဘုရားကပြောတာကပါပြောလဲမင်းတို့စိတ်ထဲမှာရှိပြီးသားမင်းတို့ယုံကြည်ပြီးသားအဲဒီလိုယုံကြည်ပြီးသားတွေနဲ့မကိုက်ညီခြင်းကြောင့်ဒီဘုန်းကြီးဟောတာပြမှားတယ်ဒီဆရာပြောတာပြမမှန်ဘူးအဲဒီလိုမယူကြနဲ့တဲ့ဟုတ်လားဥပမာမှန်ပါ အဲ့တော့ကိုယ်မှရှိတဲ့အခန်းဓာတ်ကလေးနဲ့ကိုကြားတဲ့တရားနဲ့ကိုက်ရှင်မှပဲကိုက်မယ်သူကလည်းမှန်ရင်လည်းမှန်နေလိမ့်မယ်ဆိုတဲ့ဒီသံသယလေးရှိရဟုတ်လားမှန်ပါအဲ့ဒီသံသယလေးဟာကဘာပေးတာလဲဆိုတော့အမှန်ကိုရောက်အောင်ပို့ဆောင်နိုင်တတ်တဲ့တတ္တိရှိတယ်အဲ့ဒါမူလအရေကစပြီးတော့ ယုံကြည်ချက်တွေရှိနေကြတယ်အခုဗုဒ္ဓဘာသာတွေခရိယန်တွေပတ္တိတွေဟိန္ဒူတွေအချင်းချင်းသာသနာပြုနေကြတယ်မဟုတ်လားမှန်ပါတယ်သာသနာပြုတယ်ဆိုတာဟိုးအင်မတန်ကြီးယဉ်ကျေးသိမ်မှုတဲ့စကားလေးသာသနာပြုဆိုတဲ့စကားလုံးကြီးကအလုတ်ကပါလဲဆိုတော့ဥပမာကြီးမူလတဲ့ကယုံကြည်လာတဲ့ဗုဒ္ဓဘာသာဆိုတဲ့ယုံကြည်ချက်ကဖြဲ့ပြီးတော့ဒီဘက်လိုက်ဖို့ရလုတ်တယ်အလုတ် ဟုတ်လားမှန်ပါဗျာပဲမြတ်တဲ့သူကြတာမဟုတ်ဘူးသာသနာပြုတဲ့ဒါအဲဒီတော့သာသနာပြုတဲ့အခါကျတော့ဒီဥပမာကြီးကဒီဗုဒ္ဓဘာသာကနေပြီးတော့ဟိုဘက်တဘာသာခုံကူးပြီးတကားလာယုံကြည်ရမယ်ဆိုတဲ့အခါကျတော့ဒကာကြီးဥပမာကအလကမဲ့အသက်သက်တကယ်လည်းမစင်စားပဲနဲ့လိုက်သွားတဲ့လူတွေရှိတာဟုတ်လားမှန်ပါဗျာအဲဒီတော့စဉ်းစားရမယ်ငါဗုဒ္ဓဘာသာကဘယ်လိုဆိုတယ် ကဲကိုတော်တို့ဒီဘာသာကဘယ်လိုလဲဆိုတာပြောပြပါဦးနှစ်ခုရှင်းပြီးတော့များတိုက်ပြီးတော့မကြည့်ရဘူးလား
เออดิโลสิทธิ์แท้มาสิทธิ์ลายเองดกาจีอุบมองเนี่ยยุ่งจริงๆเนี่ยตะกว่าลุ่ช่องเจ๊ฮะอำมันเบ็ดกูอายุดีล่ะเท่านั้นอำมันเออดิโลบาตาเปียงเปียงไปแล้วว่าได้ลูกฤษีเนี่ยมุล่ะบะมาเร่งคริยานี่อายุดีเด้เท่านั้นอำมันบะดีเด้อายุดีเด้เออดิโลตูพระราอยู่ว่าละเปียงตัวเลยเทศาตัวสิทธิ์ดีเลยแล้วขะเนี่ยโบธบาตาบาดีเลยสุบามี เนี่ยบ่ได้ว่าบ่มาตีชะจาไปเป็นเนเนไม่รู้ขะยามาแล้วขะเนี่ยรู้เนเนติตีชะจาไปรู้อยู่จ้องนี่มาตีเลยสวยเอ้าล่ะก็ก็มีเอ้าดิโลอปองอเตนเนี่ยไม่สวยเตนฮะเนี่ยเอาล่ะเปียวกองโหลบาโหลญาโหลไอ้ดิโลกิจาฤเนี่ยเอาล่ะยาทุธารกะกิจาฤเนี่ยกูอยู่ซะได้กิจาฤเนี่ยตันเตยาอั่วผิดเดกิจากูตันเตยาอั่วมะท้าเบ้เนี่ยนี่สุบบาอเจเลจี้ดิโล ภาษาอายุวาระเปลี่ยนเลยทวาจะได้ลูกเนี่ยอายุช่วยรู้เด้อဥစဉ်တော့ဟုတ်လားဥပမာမှန်ပါတယ်အဲ့ဒီတော့ကိုဖယားကပြောလို့တာကအဲ့ဒါမဟုတ်ဘူးမင်းတို့ကိုမှရှိပြီးသားဖြစ်တဲ့ဟာတတိယမှန်တယ်လို့မယူနဲ့ကိုကမှမှန်တယ်လို့မယူရရင်သူများဟာကြတော့သားမလားအမှန်ဟုတ်ပါဘူးဟမ်အဲ့ဒါကကိုမှရှိပြီးသားဖြစ်တဲ့ကိုသိပြီးသားကို มันละนี่ဆိုတော့အစိုးရကြီးနဲ့ဟာလားသဲနေမယ်မင်းယုံမနေနဲ့ဒီလိုဆိုတဲ့ဖြင့်အခြားသူအခြားသူပုံကိုယ်တို့ရဲ့ယုံကြည်ယူဆကြကြရဲ့သားပြီးတော့ဝေဘာရမယ်လို့ဆိုလို့တယ်ဟုတ်လားမှန်ပါမိမိရဲ့ယုံကြည်ချက်ကိုမိမိကိုယ်တိုင်ဝေဘာမှုရတာဥပမာဘူးဘူရံဘူးဘူရံဘူးပါအာကိုယ်ကိုကြတော့ချောနေတာပဲဟုတ်လား ပါပဲဒီဆက်ဆွဲကြည့်ကြည့်ပဲကိုယ့်အကူကြတော့အဲ့ဒီလောက်ကျင်းထန်တဲ့အစွဲဟာဘာစွဲခေါ်လဲဆိုတော့ဟိုဦးဇင်းတို့ဓမ္မဆက်ကြတော့ဘာလို့ခေါ်လဲအခါကြတော့အဲ့ဒီဟာတွေအတစွဲခေါ်တာပေါ့ဟုတ်လားမှန်ပါဘယ်လိုဒီအတစွဲတွေဝင်နေလို့မဖြစ်ဘူးဒီဟာကဒီနေ့ညအပြီးဟောရမယ်ဟုတ်မလားမှန်ပါအဲ့ဒါဒီဆရာတော်များအမိန့်ကဒီနေ့ညအပြီးဟောပြီးတော့နတ်ပြန်ကားအစားပြီးတော့ရက်လိ
Uba Mangulu, a UAE, Inaga, the Gajima, UAE, a Tinjusiaji, the Get Deb, Lazila Yudami, the Zula Man and Gaira Man and the Bessa, who don't say I had a good name in Kobe. The two Sagada, what you don't need it. Sasa, Mama, Ella Mother. Now you did have Mana, may you have Mamma Mu, Ella Rasabi, the Sita. Who was the Payade, Swabi, the village? Amira Nina. If you have a look at the guest who are on you, if you are tied to the pet, you are so tired. While there, I'm a good thing you drop your hand, the hardest of the little. And I'm a little, Nadira, ne, Mamma Nelu, Sudago, Kulu Tiaga, Mamma Nelu, Joy, eh? Who are on benefit? Kanama, who do that? Mamma, who da canado at where? Chisel by you, by your little. ตัวเลี้ยงก็ย่อลงอ่ะไม่ออกหรอกไม่ออกหรอกเอออะดิสอบระดับหาก็เฮาได้บ่ฮู้เนี่ยอยู่แม้ท่านบ้านลงเนี่ยอภิธรรมเสียดีสิล่ะอะดิแล้วดีอาบาแล้วสิรอฮอดีมาพะยาก็เสร็จแล้วแม้โลสิทธิ์แต่มาลาดีโซโลยงนี่แหละอายุกูซั่วกูไม่ซั่วเออไม่ซั่วหิงตะกาจี้ นัมบัดติติตอดาปัตติเมสสิชี้ล้างไล่บ่แค่ผู้ล่ะแค่ไปล่ะเอ้าล่ะอย่างอุเจนโลกูฮ้อนี่ล่ะกะไอ้ตะกมะจี้ติตะกาจี้ติตีบีกาต้วยบีกาซะแล้วเอ้ยอซวยเลนี่ผยะเตยอ่ออำมาเนี่ยต้วยล่ะหิงเผ่ปิดไหนบ่ฮ้อนี่ล่ะฮะมามาเอ้าล่ะนี่ไม่เผ่นายหิงโหอริยะแม่ปอกเกวาจ้ะแล้วไม่คันผู้ ถ้าเราว่ามามาเลยเฮียซวยปาลาเองโหเกิกก็แลโกมขามุจาเอ้าล่ะจ้าเกิกปอกยาเนี่ยดิเนี่ยอาศิตามุดีอซวยอาศิตมุล่ะลูกอุบามาฮะเอ้าดิอซวยอาศิตเนี่ยขาจ้ะแล้วกระเนี้ยโหลอซวยตะควยตาเนี่ยตั้วพี่แล้วดีลกุตระแม่เกิกปอกตั้วเตนี่แหละกะไปช่วยๆอยู่ปี้ปลาละแกมาไปดีทุ่งนี้ท้านลูกอซวยทุ่งนี้ห้ามล่ะมามา ไอ้เราไม่เอาเดี๋ยวหาไม่รู้ว่าจะอยู่บ้านหรือจะจ้าไอ้เรามางาที่เคยบอกลาอาศิษฐาอาศิษฐาเนี่ยขาจ้าเรามาไม่รู้ตนาอุบาทาชุบไม่ชุบไอ้นี่อซวยเลนี่ชุบไม่ชุบสุดาตะคาละหล่าจิตตัวไอ้นี่จะมาเลยดิอยู่วนยงมาลาเลยสงสารดิชิดดิชิดดาไอ้นี่เรามาอุเจนุดิไม่ปอกแท้ขะมะดูดิตะตะปัตติไม่เกิกกันดิวินัยยะ เอ้าล่ะยังโกมาชีวิตาဖြစ်တယ်အစွဲလေးကိုမှန်လာပြီလို့မင်းတို့မယုံညနဲ့ဟောအဲ့ဒါလေးသဘောပေါက်လိုက်ရင်တရားကြီးဥပပေါင်းမှာရှိပြီးသားဖြစ်တဲ့ယုံကြည်စွဲလာမှုဟာအမြင့်နည်းနည်းလှုပ်လာမှန်ပါတယ်ဟုတ်တယ်မလားမှန်ပါတယ်အမြင့်နည်းနည်းလှုပ်လာရင်မဟုတ်တာဆိုရင်ပြုတ်ခွတ်သွားမှာဟုတ်လားဟုတ်တာဆိုရင်ပြန်ခိုင်းမှာပေါ့မှန်ပါတယ် เอ้าล่ะยาวดิพญาก็มิมิโลยงจีซ้วยเนื้อนี่แหละเตย่าดิแล้วเว้ยเปลี่ยนเปลี่ยนพี่รอสิซี้จ๋าซะมาเด้ห่าล่ะอุเจนดิธรรมอนุกฤติตบอมุบ่เปียฮ่าล่ะมามาโหยงจีดาดิงาบายงจีแล้วยงจีแล้วดาเลยงจีแล้วดายงจีหุบหลอกเด้ล่ะโกบายญาณเนี่ยไม่ไปได้ผู้สวยไม่สวยเดียวตั้วมีไม่สวยจุ๊ดดอฮอดิโลเว้ย ไอ้แท้มายุ่งจริงเลยเอ้อล่ะเค้าเนี่ยเนเนลูวีบานไปซ้ํามาซึ่งโหลูกอ่ะหอดดีๆไม่หอดดีๆเวบานไหนเนี่ยอี้ชิ้นสิได้ไม่สวยๆเนเนบ้าๆเวบานปะไล่มาๆเอ้อดิโลเวบานปะไล่ยังอุบามองเนี่ยญาณเนี่ยมาอลิ้งๆวนน่ะเลยหอมล่ะมาๆเอ้อดิอลิ้งๆวนน่ะได้คาจะรออ่าโหลูกอ่ะอี้สุบไม่เวบานไหนเนาะแล้วเวอุบามองเนี่ยเวบาญาไอ้นี่ล่ะกูโหลูกอ่ะเนเนโน้ไปไล่ไปทีน อลิญญาณยะลาไปแล้วดีอมะเมินน่ะเวลาเห็นเอ้อนี่โลเมินเนี่ยตะนี่มามึงรู้ซวยมะนี่เนี่ยล่นไปเลยฮั่นล่ะมามาเอ้อล่ะเวทีนิสสานะขันติยะเอ้อล่ะฮั่นล่ะนิสสานะสระตวยโดล่ะเวทีก็อายุขันติยะมึงกูทะโบจะทาฮั่นล่ะมามาเอ้อนี่တော့ This is
โอ้จ้ะอาจารย์อมโยมนี้อมโยมนี้เนี่ยเวบันต้องดับพี่แล้วสิ้นจริงสิ้นละอยู่ย่าတော့อายุเนี่ยมะไก่หนีจริงจ้ะมะหมั่นมูลุไม่อยู่จ้ะเนี่ยห่าล่ะมามาเลยเอ้อล่ะนี่อ่ะตลอดเจวนเนี่ยเนาะอุบามาห่าล่ะเอ้อนี่ได้นี่ญาณขันธ์ยาจ้ะผู้นี้โหลเลดี้เสียรอยิ้มยาพ่นเนี่ยปรมัตถะดีบดีดีกาญาจ้ะบ่เนี่ยพ่นเนี่ยได้นี่ญาณขันธ์ยาดิปัญญายะวะอัตโนลัตติยะวะ การณังวิสิงฤตวะกหนังไสฏิฤกษณะขัตติยาติไสฏิฤกษณะขัตติหูดีกาปัญญายะวะมิมิอติปัญญาဖြင့်၎င်းอาตโนมิมิอิลัตตะลัตติยาวะอายุวาดะอาဖြင့်၎င်းနှစ်မျိုးဖွင့်ထားတယ်ဟုတ်လားမှန်ပါဘုမရှိတဲ့အတိညာပညာနဲ့ပဲဖြစ်ပြီးသို့မဟုတ်ကိုယူထားတဲ့ကိုယုံကြည်ထားတဲ့ဝါဒနှစ်ခုနဲ့ပဲဖြစ်ပြီး အဲ့ဒီဝါဒရဲ့ကိုယ်ပညာနှစ်ခုနဲ့ကိုကြားတဲ့တရားကိုသိသိချာချာဝေပါမှာအဲ့ဒီလိုဝေပံပြီးမှယူခြင်းသည်လိုက်နာခြင်းသည်ပြည့်စုံခြင်းသည်ဒိဋ္ဌိနိဗ္ဗာန်ခံပြီးလို့အဲ့ဒီလိုဝေပံလို့ပိုင်းခြားလို့ကိုယ်တိုင်ညာဖြင့်ဆုံးကြလို့ ရပြီးတဲ့အတွက်အဲ့ဒီလိုမှန်ခြင်းရောက်ဒါလည်းပဲတကယ်ကိုမှန်ပါပြီလို့ဟောကောင်းဘုရားကမယုံနဲ့အဲ့တော့ဘာဘယ်လိုမှယုံရမလဲဆိုတော့ဒီလိုစဉ်းစားမှုတွေးတော်မှုသင်ခြင်းမှုဟာလားစမ်းသပ်မှုတို့ကြောင့်မှန်နေဆိုတဲ့တရားကကျင့်သုံးခြင်းအပြင်ဒါကကြီးဥပမာမှာ လောဘဒေါသမောဟအစရှိသောအကုသလပက္ခဖြစ်တဲ့တရားတွေရော့သလားမရော့ဘူးလားကြည့်မရော့ဘူးတိုးလာတာလေဆိုရင်မမှန်ဘူးဟုတ်လားဥပမာမှန်ပါတယ်အဲ့ဒီလိုဆိုတဲ့အတိုင်းလောဘဒေါသမောဟအစရှိသောအကုသို့ကာဏပက္ခကမဲနဲ့တဲ့တရားတွေရာတပြေးပြေးပြုတ်ပြုတ်ပြီးတော့ကြကုန်နေဆိုရင်အဲ့ဒီတရားကမှန်ပြီပြီးတော့ဒီတရားကမင်းတို့လိုက်နာကျင့်သုံးကြဟုတ်လားဘုရား မှန်ပါတယ်အဲ့ဒါဒီမာဒိဋ္ဌိနိဗ္ဗာန်ခန္ဓာရတဲ့အဲ့ဒါနောက်တစ်ခုကပါလေမဘပ္ပရူပေနာဟာဘပ္ပရူပေနာကျတော့ပုဂ္ဂိုလ်ဆိုပါလာပြီတခါကြီးတို့အဲ့ဒါဘပ္ပရူပဆိုတာအဲမတဆင်ရှားရတယ်ကြောကြရတယ်ဟုတ်လားအဲဒါဘွယ်တူလေအစဉ်စဉ်ရလို့ပထမကြောအောင်နဲ့ဓမ္မစရိယအောင်နဲ့ဆိုတော့အာပြောင်းမြောက်တဲ့ပုဂ္ဂိုလ်ကြီးတစ်ပါးကပြောလိုက်တဲ့အတွက်ဒီဟာမှန်တယ်
Uzen no loga ji ma ji da ga babaru ba so da poggu so ye. Ni saya ji ku a pyo lai da ku a min no ga ba lo khan yin ni ya ma le so de a long ma. Em na ma ji je bu da ji je ba. Nga pyo la mo bu nga saya ji pyo de dai nga pyo la. Ai yo a ri pyo de poggu ga goun pagadana the le ya ji de ha la. Mama. Ai goun pagadana ji ma သူပြောတဲ့တရားကလည်းမှန်မလို့လို့ဖြစ်နေတယ်ဒီလိုလူတွေကအစွဲကရှင်းနေတာကိုဟုတ်တယ်မလားမှန်ပါလေဟာတရားဟောတဲ့ဘုန်းကြီးဟာဘယ်လိုဘုန်းကြီးလဲအမှန်နည်းနည်းဘုန်းကြီးမဟုတ်ဘူးဓမ္မစရိယဆိုတဲ့အတန်းကုံအောင်ပြီးပထမကျော်တဲ့ပထမကျော်တဲ့ဘုအမှန်လေသူပြုထားတဲ့ကျမ်းစာတွေကလည်း200ကျော်ရှိနေပြီအိမ်မတန်တော်တဲ့ဘုန်းကြီးပါအဲ့လိုစသည်ဖြင့်လာတော့မှဒီဘုန်းကြီးဟောတဲ့တရားမှန်တယ်လို့လာနာတဲ့သစ္စာကြီးဒီလိုလူမျိုးတွေတွေ့ဘူးလေမလားဥပမာကျေလို့ရတယ်အဲဒီတော့ဒီလိုမဟုတ်ဘူးတဲ့ဗျာအဲဒီဘဗ္ဗရူပအင်မတန်ကျော်လို့အင်မတန်ကျော်ကြလို့ကဗာမှာအထင်ရှားဆုံးဖြစ်တဲ့ပုဂ္ဂိုလ်ကြီးတယောက်ကပြောထားတာနဲ့ဒီဟာတစ်ခုတော့မှန်ပြီလို့မင်းမယုံနဲ့ဟောဘယ်လိုဗျာနဲ့တွေ့ရအခုဒုက္ခများကုန်တာဟုတ်ဒီဘုရားလက်ထက်တော့ဒုက္ခများတာအဲ့ဟာပဲသာလာဥပမာမှန်ပါလေအာဘုရားလက်ထက်တုန်းကဘုရားရှင်ကိုရောမြတ်ထားလို့ရောက်လာကြတဲ့လောနာဒါနပုံနာကြီးလို့ဟုတ်မလားကုဋ္ဌဒါနပုံနာကြီးလို့ဆိုတာအသက်ဘုရားရှင်ကိုရောမြတ်တဲ့အများကြီးကြီးပြီးတော့အသက်120နိဗ္ဗာန်ရှိတဲ့ဘုန်းကြီးကြီးဟုတ်မလားမှန်ပါအင်မတန်ကိုသူတို့ကသူတို့ထင်ကြီးအာသူတို့ကသူတို့အင်မတန်ကိုမြင့်မြတ်တဲ့ပုဂ္ဂိုလ်ကြီးတွေရဲ့လို့ဒီလိုထင်ပြီးတော့အဲ့လိုထင်ကြီးတဲ့ခွဲသားနဲ့လာကြပြီမယ်လို့ဂေါတမဘုရားကမင်းတို့အမမမှာဘူးကွာမင်းတို့ပြောတာငါမယုံနိုင်ဘူးဟာဒီလိုလားဟုတ်လားမှန်ပါလေအဲ့ဒီတော့မှဘုရားရှင်ကိုရောမြတ်ရဲ့ဝေပန်ချက်ကိုသူတို့ကမခံနိုင်ဘူးအဲမခံနိုင်တဲ့အခါကျတော့မှလူတို့ရဲ့ဝါဒတွေစွန့်လာအဲ့ဒီလိုစွန့်ပြီးတာတောင်မှသမဂုံထောက်တည်တဲ့အခါမှအဲ့ဒီဒီလိုခွင့်ချက်ကလေးတွေနဲ့ထောက်တည်ရတဲ့လူတွေရှိတယ်အဲ့ဒါကြောင့်ဒီအတွင်းမှာရှိပြီးသားယုံကြည်ပြီးသားကိုတတ်ပြီးသားကိုမြင်ပြီးသားလို့ထင်နေတဲ့အယူဝဆတွေသာဘူပညာတွေဟာဘလောက်ပြင်းပြင်းထန်ထန်ခံရလဲလို့ဆိုတော့အမှန်မရောက်နိုင်ဘူးဟုတ်လားမှန်ပါလေအဲ့ဒီဘဘရူပဒလာအဲ့ဒါပဲဥပမာစိတ်ထဲမှာဒီပုဂ္ဂိုလ်ဆွဲတွေရှိနေကြများကာလာပါလို့ပဲပုဂ္ဂိုလ်ပြောတာမှမှန်တယ်အဲသူကတော့ကမ္မထံတရားအထုတ်နေတာဟုတ်လားလက်တွေလှုပ်နေတာသာပြီလက်တတ်တယ်ကမ္မထံတရားလည်းအထုတ်တယ်ဗာပေါက်တယ်ညာပေါက်တယ်စသဖြင့်အဲ့ဒါလို့နာမည်ကြီးပြီးတော့တည်င်းထွက်နေတဲ့ပုဂ္ဂိုလ်သူကြီးတယောက်ကဟောတိုက်ပြောတိုက်တဲ့အတိုင်းဟောပြောတဲ့တရားဖြစ်ခြင်းကြောင့်တကယ်ကိုမှန်တယ်လို့မင်းတို့မယုံရနဲ့ဘယ်လိုအယုံအမလဲဆိုတော့ခုနအတိုင်းပဲဒါသာတုံတလေးလည်းကြားနေမှာဟုတ်လားဥပမာမှန်ပါလေဥပမာကိုယ်တိုင်တို့တရားကြီးတွေဓမ္မကြီးတွေကိုယ်တိုင်အဲ့ဒီတရားကိုလိုက်နာကျင့်သုံးကြည့်ခြင်းအပြင်လောဘဒေါသမောဟဆိုတဲ့အကုသိုလ်တရားတွေခောက်ပါရင်အဲ့ဒါမှန်ပြီအဲ့ဒါပြောတဲ့လူဟာအေအာမပုဂ္ဂိုလ်ကြီးပဲဖြစ်ပြီးဟုတ်လားအေအာမပုဂ္ဂိုလ်ကြီးပဲဖြစ်ပြီးအလုံးအောက်တန်းစားကြတဲ့လူပဲဖြစ်ပြီးဟုတ်လားမမအဲ့ဒါလူခွဲမနေနဲ့တဲ့အဲ့ဒါဘပရူပဆိုတာအဲ့ဒါနတ်တော်ဘုရားလူနဲ့တိုက်တဲ့ခုကလူနဲ့အတူတူပဲထားဟုတ်လားမမအကျိုးရှိရာတရားကိုခေါ်ရင်ညနေကြီးကဟောလို့ညနေငယ်ကဟောလို့ဒီလိုဖြစ်စေနဲ့အဲ့ဒါဆိုလို့တဲ့ဒီဘပရူပဆိုတာလူလည်းပဲအမနာကျေဝန်းနဲ့ဟောမဲ့ပြောမဲ့ခြင်းဟုတ်မလားမမလေဒီကဘပရူပနဲ့တို့တကကြီးတွေနဲ့ကိုက်နေဘူးလားလို့အစွဲကဒါပုဂ္ဂိုလ်ဆွဲကိုကျောင်းဖုန်ကြီးမှကိုဟုတ်နေလားဟုတ်လားမလားလူတိုင်းလူတိုင်းမှန်ပါရဲ့အာဒီတော့ခက်တယ်ဒီဒီတရားဟောတာသိမလွယ်လာဘူးဥပမာဟုတ်လားမှန်ပါရဲ့အဲ့ဒါမလွယ်လာဘူးကိုကျောင်းကြီးကျောင်းနဲ့အရှိကျောင်းနောက်ကျောင်းရှိကျောင်းနဲ့မျက်စောင်းကထိုးကြည့်ကြတာဟုတ်လားအဲ့ဒီတော့ကိုကျောင်းဖုန်ကြီးကဟောတဲ့တရားမှမှန်နေအဲ့ဒီဘဘရူပကိုကြောင်ဘုံကြီးမဟုတ်ရင်ဒီဘုံကြီးပဲရှိဆိုဆိုကြည့်ပါကွာပဲစားအုပ်တဲ့ကြီးဟောတာမှမသိပါဘူးဟောတယ်လို့ပြောရတာနဲ့ကိုဒုက္ခဖြစ်ဒါကြောင့်ဒီလိုလဲမင်းတို့မလောက်ကြနဲ့
นามะจีเดลูกะเบฮอฮอนามะจีเดลูกะเบฮอฮอเอดิโลฮอเดเตยาโกเมนูน้าท่องจะซะมาน้าท่องพี่တော့เมนูมาชื่อเองาเปิดทาเดสิตาลีบาสุเรมาจอกกลีนไก่จีบาเอดิสิตาบาวินลุงเหราจีดาคงจีดากုံเหราฮัลล่ะซินเหราชันดาราดาดิมาต่วนเน ศึกษาเลบาบาวินผู้ตาตั่วไปแล้วมันอยู่ยุ่งจริงจังมาหาล่ะอุบามามาดาเรียกตะบอดปอกตาอยู่ล่ะอุบาปอกตาฮะปอกปี้แล้วนอกตะคู่บาจังมาบับบะรูปีนะแล้วนามะกูอ่ะบับบะรูปะตามาบับบะรูปะตาปุคคูเนี่ยอี้อึ้งซวยฮะมามาเจอได้แต่ปุคคูฮ้อได้แต่ปุคคู ไอ้ดิโลปุคคูก็ปัญญาရှိတဲ့ปุคคูปัญญาตัดတဲ့ปุคคูเตยဟောကောင်းတဲ့ปุคคูสัตว์ဒီအဲ့ဒီปุคคูဆိုရဲ့ဘာဘာလို့ပါလဲ။ဒီနံပါတ်30ရောက်တဲ့ခါကြတော့ဒီလိုပุคคูဆိုရဲ့ပဲ။ဒါလည်းအဲ့လိုက်နံပါတ်30ကမာသမနောနောဂုဂုရုအယံသမနောဤယဟန်ဒီ น้องหาด้วยกุรุเสียดีพอได้บอกပြောတဲ့ปุคคูရဲ့ဂုံကိုဂုံဆိုတာကပညာဂုံတိလဂုံသမာဓိဂုံစသည်ဖြင့်ဒါဒီမလိုက်တော့ဘူးကြာဆရာသမားဆိုတဲ့ဂုံဟမ်မှန်ပါဘယ်ဒီဆရာသမားဆိုတာကဘယ်ထိအောင်သွားလဲဆိုတော့ဘာသာရေးကောင်းဆောင်ဖြစ်တယ်ဖရာအထိမရောက်ဘူးလားဥပမာ ရောက်ပါတယ်ဟာဖရာကြည့်ရအောင်ဟာဟိုဘက်ကလည်းပဲတိုက်မယ်ဒီခရိယာလို့ပဇီးလို့ဟိန္ဒူးလို့စသည်ဖြင့်အဲ့ဒီဘက်ကဘာသာအသီးအသီးကောင်းဆောင်တွေပုံကိုတွေကဟောတဲ့အတွေ့မှန်တယ်လို့ဒီလိုယူနေတဲ့အချက်ကြီးသိဘူးလားသိပါရဲ့သိတယ်ဒါကျန်းကိုဒီမလှန်ရဲဘူးအဲ့ဒီကြာဘုရားတို့သာသနာမှာလည်းတိုက်မယ်ခရိယာဘာသာသွားကြည့်တယ်လည်းတိုက်မယ် ဘုရင်တွေ့ရတာလေမှန်ပါဘူးဒါတော့ပฏิပါဒဆိုင်ရာလည်းတိုက်တယ်သူတို့သခင်ယေရှုဖခင်ကဖြစ်စေမဟာမိတ်သခင်ကဖြစ်စေဟိန္ဒူဖခင်တွေကဖြစ်စေအဲ့ဒီဖခင်ကြီးကဟောပါတယ်လို့ဆိုတဲ့စကားကိုအဲ့ဒီဘာသာဝင်တွေကပြန်ပြီးတော့မော့မကြည့်ဘူးဘယ်နည်းနဲ့မှဝေဖန်လို့မရ မဝေဖန်ကောင်းဘူးအဲ့ဒါကိုဦးဇင်းတို့ဂေါတမဖရာကမာသမနောနောဂုရုတိဆိုတဲ့စကားဖြင့်ဒါကိုသူဖြစ်လိုက်တဲ့မလားမှန်ပါတယ်အဲ့ဒီအစွဲတောင်မင်းတို့မထားရနဲ့ပုဂ္ဂိုလ်ဆိုရင်အဲ့တော့ဘုရားရှင်ကတော့အများကြီးဆိုလိုရင်းအဓိပ္ပာယ်ကိုဦးဇင်းစိတ်ထဲမှာတွေးကြည့်ရခါကျတော့ဘယ်လိုပေါ်လာလဲ ဦးလေးတို့ဂေါတမဖရာသခင်ရဲ့အလိုတော်ကတရားတစ်ခုဟာမှန်ပမှောင်လို့လူစုကငါကိုယ်တော်တိုင်ကဟောလို့မှန်တယ်လို့မင်းတို့မယုံကြည်ခြင်းဘူးဘယ်တော့မှဘယ်လိုမှယုံကြည်ခြင်းလဲလို့ဆိုတော့ကဘယ်ကိုတိကျမှန်ကန်စွာသဘောပေါက်ပြီးတော့အမှန်ဟုသာယုံကြည်စေလို့တယ်ဝက်ကလေးမာနာမျိုးဖရာလို့ရှိပါသလားလို့ရှိပါဘူးဟမ်ဒါပဲ ဝက်ကလေးကပါလေတဲ့လို့ဂေါတမဖရာကသူကယုတ်ကြည့်ပြီးတော့ချက်နေတာယုတ်ကြည့်ပြီးတော့သဘောကျနေတာအဲ့ဒီယုတ်ကြည့်ပြီးတော့သဘောကျနေတဲ့ဝက်ကလေးကဖရာပါဇာကထွက်လာတယ်များဟောတယ်များသူကအကုန်ကောင်းပြီအဲ့ဒီတော့ကိုမင်းတို့လူစုဝက်ကလေးကဝက်ကလေးမှန်မျိုးဖရာရှင်ကိုယ်တော်များမကြိုက်ဘူးဟုတ်မလားမှန်ပါတယ်အဲ့ဒီလိုဝက်ကလေးယုတ်ကြည့်တဲ့ယုတ်ကြည့်မိသားမျိုးနဲ့ဆိုရင် ဒီလိုဖရားလည်းပဲဝက်ကလေးကအနာကရှင်းမဖြစ်ဘူးပေါ့ဟုတ်တယ်မလားမှန်ပါရဲ့အဲ့ဒီတော့ဘုရားကသဘောမကျတဲ့အတော့ဝက်ကလေးအနာကနှင်းပြလိုက်တယ်အဲ့ဒီလိုနှင်းပြလိုက်တော့မှဝက်ကလေးကတကယ်တရားရပြီးတော့ဒိဋ္ဌိကုတ်တောင်းတောင်းကနေခုံချတော့မှဒီမျက်နာတော်ကြီးအမြဲတမ်းကြည့်လို့မှမနေရရင်ငါတို့ရာကောင်းပါလေဆိုပြီးတော့ဟုတ်လားမှန်ပါတယ်အဲ့ဒါတော့ပြင်းထန်အောင်ဆွဲလာတဲ့ပုဂ္ဂိုလ
ဟုတ်လားအဲ့ဒီအစွဲကိုဖယားရှင်ကိုရမြတ်ကဒီဝက်ကလေးကိုညီဝန်တောက်ပြီးတော့ဝက်ကလေးနဲ့နာနာမှာမနေနဲ့သွားတော့လို့အဲ့ဒီလိုအမိန်ပေးလိုက်ဟုတ်လားမှန်ပါတယ်အဲ့ဒီလိုအမိန်ပေးလိုက်တော့မှတတိသာဝေကရပြီးတော့တကယ်ဆင်းရဲပြီးတော့ဗောလေအဲ့ဒီလောက်သေးကြောင်းကြံနေအဖြစ်ဖြစ်လာအဲ့ဒီရတော့ဘုရားရှင်ကိုရမြတ်ကလည်းသူအဲ့ဒါတောက်တဲ့ဒီဝက်ကလေးဆိုတဲ့ဟာဟာ